เตกานานิกาลามาตะคุกุโดอาจารย์ကိုซွဲပြီးပြီးတော့အဲ့ဒီပုံကိုဒီဘာဖြစ်နိုင်လဲซွဲပြီးတော့ပိတ်တာဖြစ်နိုင်တယ်မသေးကြဘူးဒါကြောင့်မလို့ဘုဒ္ဓရှင်တို့ဘဝစီမသေးကြတဲ့လမ်းသေးကြတဲ့နေ့ကတော့ဘာလုပ်ရမလဲကုသိုလ်ကောင်းမှုမပြုခင်မှာ၅ပါးသီလစောင့်တည်ပြီးတော့အမြဲတမ်းအာစေတကံအနေနဲ့ကုသိုလ်ပြုမယ်ဆိုရင်အဲ့ဒီကုသိုလ်ကောင်းမှုရဲ့အဖို့ပါကဟာသေးတဲ့အခါမှာအာစေတကံတွေကအာတန်တကံအဖြစ်ပြောင်းလဲပြီးတော့ကံကမ္မနမိတ်ဂတိနမိတ်၃မျိုးထည့်နိုင်ပါတယ်ဒါကြောင့်မို့ဒီကနေ့ပွဲလွန်သွားတဲ့ပုဂ္ဂိုလ်အကြောင်းပြုပြီးတော့ဒီနေ့ကုသိုလ်ကောင်းမှုရဲ့အဖို့ပါကကိုနောက်ဆုံးရည်စက်ချအမြတ်တမ်းပေးဝေကြစို့တဲ့နော်အားလုံးလည်းစိတ်ထဲမှာရည်စက်ချအမြတ်တမ်းပေးဝေဖို့အတွက်လုပ်ကြပါဆုံးလို့သူရည်စက်ချမယ်ပြောဦးရေသမီးเฮ้ขอๆไปขอไปขอไปครับดิชามาดิโอเคไอ้ชามาทุกคลีอ่ะทุกคลีล่ะอ๋อๆมีวะทุกมีอาจารย์ก็จုံผิดน่ะอ๋อมณีตัดกูตุเนี่ยตัวโอเคโอเคเออเอาลงในไลฟ์สู่ก่อนเอาลงในไลฟ์สู่จ้ะเนาะมนุษย์เนี่ยจะตะปัดไก่ไก่นี่แหละไก่เนี่ยเดี๋ยวใส่ใส่ชัดๆนะก็ฟังแล้วพอครับแล้วเดี๋ยวเราใส่ดีเลยไลฟ์สู่อารมณ์ในไลฟ์สู่ก็ต้องตามตามตามพี่เปียละยะถาวาริวาพุทธะสู่ตัวนั้นนะยะถาวาริวาบุราปริปุริณีตากังเอวะเมวะอิตอเดนังเปตานังอุปากัปปติไอสิตังปริตังโตชังไคปะเมวะตมิสะตุตะวิปุริณีตะนะปะสันโนปันนาระโตยะถามณีโตติสะโตยะถาဒီလိုက်ဆိုလိုက်အရှင်ဘုရားအရှင်ဘုရားပြည်တော်များသည်ပြည်တော်များသည်လွန်ခဲ့သောလွန်ခဲ့သောသဘခံကသဘခံကဘဝတပါးစုဘဝတပါးစုကြောင်းရွှေ့သွားသောကြောင်းရွှေ့သွားသောကိုချင်းရဲမင်းအားကိုချင်းရဲမင်းအားဤစု၍ဤစု၍သာဘုရားရှင်အား၎င်းမြတ်စွာဘုရားရှင်အား၎င်းသာတော်ရှင်မြတ်တို့အား၎င်းသာတော်ရှင်မြတ်တို့အား၎င်းမြတ်လာစွာသောမြတ်လာစွာသောဆွမ်းခဲပွဲဆွမ်းခဲပွဲဘောဇင်တို့ဖြင့်ဘောဇင်တို့စက္ကစက္ကလူရန်ကြကြပါကုန်၏လူရန်ကြကြပါကုန်၏ဘုရားဘုရားသင်္ကန်းအလူသင်္ကန်းအလူဘုရားဒါနာကိုလည်းဘုရားဒါနာကိုလည်းလူရန်ကြကြပါကုန်၏လူရန်ကြကြပါကုန်၏ဘုရားဘုရားတပည့်တော်တို့သည်တပည့်တော်တို့သည်သံဃာတော်ရှင်မြတ်တို့အားသံဃာတော်ရှင်မြတ်တို့အားမြတ်လာစွာသောမြတ်လာစွာသောခဲပွဲသံဃာဝေဘောဇင်တို့ဖြင့်၎င်းဘောဇင်တို့ဖြင့်၎င်းသိကြထားသောသိကြထားသောအေပရိသတ်တို့အားအေဘိကတုအားအစာရှိသူတို့ဖြင့်၎င်းသမင်းအစာရှိသူတို့ဖြင့်၎င်းပေးမွေးလူတန်းပေးမွေးလူတန်းစက္ကခဲကြပါကုန်၏စက္ကခဲကြပါကုန်၏အရှင်ဘုရားအရှင်ဘုရားဤတော်တို့သည်ဤတော်တို့သည်တရဏဂုံသုံးပါးနှင့်တကွာတရဏဂုံသုံးပါးနှင့်တကွာအာဘာသောအာဘာသောသီလကိုသီလကိုရှင်သုံးခံယူရှင်သုံးခံယူဆောတိခဲကြပါကုန်၏ဆောတိခဲကြပါကုန်၏အရှင်ဘုရားအရှင်ဘုရားဤတော်တို့သည်ဤတော်တို့သည်ခန္ဓာကိုယ်၌ဤခန္ဓာကိုယ်၌ဖြစ်ပျက်တတ်သောဖြစ်ပျက်တတ်သောအရတရားတို့ဟုအင်္ခါရတရားတို့ဟုဒိသာဒိသာဒုက္ခဒုက္ခအနတ္တအနတ္တလက္ခဏာယင်လက္ခဏာယင်သုံးပါတင်၍သုံးပါတင်၍ရှုစဉ်းမြင်ခဲ့ကြပါကုန်၏ပြည့်စုံစေခြင်းတော်မှာရှင်ဘုရားရှင်ဘုရားအင်္ခါရသဘောတရားတို့သည်အင်္ခါရသဘောတရားတို့သည်ဖြစ်ပြီးလျှင်ဖြစ်ပြီးလျှင်ပြကြရ၏ဟုသောပြကြရ၏ဟုသောဓမ္မတာအတိုင်းဓမ္မတာအတိုင်းဤကိုကျင်ရဲမင်းဤဤကိုကျင်ရဲမင်းယုတ်ကလကိုယုတ်ကလကိုကြောင်းပြု၍ကြောင်းပြု၍အတုပဘာဝနာကိုလည်းအတုပဘာဝနာကိုလည်းဝါမြာခဲ့ကြပါကုန်၏ဝါမြာခဲ့ကြပါကုန်၏ရှင်ဘုရားရှင်ဘုရားဤကဲ့သို့ဤကဲ့သို့ဉာဏ်ခဲ့ကြရသောဉာဏ်ခဲ့ကြရသောဒါနကုသိုလ်ဆန္ဒနာကုသိုလ်စောင့်ကြည့်ခဲ့ကြရသောစောင့်ကြည့်ခဲ့ကြရသောဉာဏ်ကုသိုလ်ဉာဏ်ကုသိုလ်သင်္ကန်းအလူသင်္ကန်းအလူသုရဒါနကုသိုလ်သုရဒါနကုသိုလ်စေတနာတို့သည်ဒေနာတို့ဒုက္ခခတိဒုက္ခခတိချုပ်ငင်းရာဖြစ်သောချုပ်ငင်းရာဖြစ်သောဒေဝံကိုဒေဝံကိုမောပြရပါလို၏မောပြရပါလို၏ရှင်ဘုရားရှင်ဘုရားသူအားဖြင့်သူအားဖြင့်ဤယနေ့ဤယနေ့လူတန်း၍လူတန်း၏ရရှိထားသောရရှိထားသောကုသိုလ်ကောင်းမှု၏ကုသိုလ်ကောင်းမှု၏ဘာကားတို့ကိုဘဝကားတို့ဘဝတပါးသို့ဘဝတပါးသို့ကြောင်းရွှေ့သွားသောကြောင်းရွှေ့သွားသောကိုချင်းရဲမင်းအားကိုချင်းရဲမင်းအားမြတ်အမြတ်မြတ်အမြတ်မြတ်ပြေဝေပါ၏မြတ်ပြေဝေပါ၏ရည်တော်များရည်တော်များပြေဝေငါသောပြေဝေငါသောကိုကောင်းမှု၏ကိုကောင်းမှု၏ဘုရားကကိုဘုရားကကိုချင်းရဲမင်းသည်ကိုချင်းရဲမင်းသည်ရှိလေရ
ลายมิวเน่จองามยาตมะกะมะลงโยยีเน่ตะเร็นตัดพั่วเวนโกเยเมอาดิโมคราซีลุช้าหมู่อาลองโกตาวนมะ9เย8ละ2010เน่တွင်อนาเปไลดีอเน20ลงลงท้านส่องเกดอตินอิไตพั่วเวนมัดตานมะโกเลอเมดานมัดตานติงกုံปุณีมีผิดดีจองาเยบอကိုရဲမင်းတင့်ကိုယနေ့အချိန်မှာဆ၍တင်းသွားလိုရာသွားနိုင်သည်တင့်အားကျောင်းသားတက်မတော်အဖွဲ့မှအမြဲတမ်းထုတ်ပယ်လိုက်သည်ပုံလှိုင်မြို့နယ်ကျောင်းသားများတက်မကရန်ကုန်မြန်မာနိုင်ငံ